ཇུ་ལེ་ཞུས་ཏེ། ཏེ་ནེ་ཡང་ང་ཏང་ད་དེ་ཡག་གི་ཏེ་ནེ་གཞན་འབྱོར་ཡང་ནེ་སངས་རྒྱས་བྱོན་དང་ད་དམ་ཆོས་གསུང་ཡིན་ཧ་ལ་ལེ། ད་དམ་ཆོས་གསུང་ཡང་ནེ་ཏེ་ནེ་བདེན་པ་ད། ཏེ་ནེ་དང་པོ་དང་པོ་ཏེ་ནེ་སྟོན་པ་ཐུབ་པའི་དབང་པོ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་སངས་རྒྱས་ཏེ་སྟིང་ནེ་ཝཱ་ར་ཎ་སི་ཡ་ད་བདེན་པ་བཞིའི་ཆོས་སྐོར་གསུངས་སྐག་པ། འོ་ད་ཏེ་ཟ་ནེ་ཏེ་ནེ་དག་ས་ང་ཏང་ད་ཝཱ་ར་ཎ་སི་ཏེ་ནེ་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ཟེར་ཏེ་ཧ་ལ་ལེ། ད་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ཞུ་ཁན་བོ་ད་ཏེ་དག་ས་ང་ཏང་ད་ཚང་མ་ཝཱ་ར་ཎ་སི་ཡ་ཕེབས་ཏེ་ན་མ་ནེ་མཇལ་ཞིན་ཨིན་ནོག་ཧ་ལ། ད་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ཅི་ཕིའ་ཞུ་དགོས་ཟེར་ཀྱག། ཅི་ཕིའ་ཞུས་ཏེ་ནོག། ད་ཏེ་སྐོར་བོ་ཏེ་ནེ་ང་ཏང་ཡང་སྟིང་མ་དུས་ཚོད་ཅིག་ཐོབ་ན་ད་གཞུང་གི་ངི་ཡང་འོ་ཏེ་སྐོར་ལ་མ་ནེ་བདེ་མོ་ཏེ་ང་ཏང་ཧ་གོ་དགོས། ཏེ་ང་ཏང་ཚང་མ་ཐུགས་ལ་མཁྱེན་དགོས། དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ཅི་ཞུས་ཏེ་ནོག་ཟེར་ཁན་བོ། འོ་ད་ཏེ་བོའི་སང་ང་ལ་ང་ཏང་ཅི་ཞུ་ཡིན་ཞུ་ན། འོ་ད་སངས་རྒྱས་བཅོམ་ལྡན་འདས་སི་ཁོང་རང་ངི་སྐུ་ཚེ་ནང་ང་ཆོས་སྐོར་གསུམ་གསུང་དགོས་ཤེས་སི་དོན་དག་པོ་ཏེ་ནེ་ཏེ་མོལ་ལ་ནོག་ཧ་ལ་ལེ། ཆོས་སྐོར་དང་པོ་བོ་ཏེ་ཞུ་བ་ནོག། གདུལ་བྱ་ཟེར་ནོག། ད་ང་ཏང་གདུལ་བྱ། ད་གདུལ་བྱ་ཟེར་ན་འི་ཟུག་ང་ཏང་སྟུ་ཌེན་ཊ་ཞུ་ནའང་འགྲིག་ཧ་ལ་ལེ། ཡ་ཁས་ཏེ་ནེ་ང་ཏང་གདུལ་བྱ་ཁོ་རང་ཏེ་ཟེར་ནོག། ང་ཏང་ཊེ་མེ་བལ་བིང་ཞུས་ཏེ་ཊེམ་ཊེམ་ཟེར་ན་ང་ཏང་འདུལ་ཅེས་ལ་ཟེར་ནོག་པ་ལེ། ཧ་ལ་ང་ཏང་ཏེ་ནེ་གླང་པོ་ཆེ་སྨྱོན་པོ་ཡོད་ན་ཏེ་བོ་ང་ཏང་བཏུལ་ན་ཏེ་བོ་ཊེམ་ཅོས་ཏོག་ཟེར་མི་ར། ད་ཊེ་མེ་བལ་བིང་ཟེར་ཏེ། ཀ་བོ་ང་ཏང་བདེན་པའི་ད་འི་ཟུག་ད་ཏེ་བོ་ཡང་དཀགས་པོ་སྐྱོད་ན་སྟུ་ཌེན་ཊ་མོལ་ས་ལ་འགྲིག་པ། ད་སྟུ་ཌེན་ཊ་ཙོགས་པོ་སུ་གསུང་ང་མཛད་ཀྱག་ཟེར་ན་ད་ཁོང་ནེ་སངས་རྒྱས་བཅོམ་ལྡན་འདས་སི་འི་གསུང་ཆོས་པོ་ཏེ་ནེ་ཁོ་རང་ངི་ཊི་ཅིངས་པོ་ཏེ་ནེ་ང་ཏང་མི་ཧ་ལ་ལེ། ང་ཏང་གསུང་ཆོས་ཞུ་ཁན་ནི་ཏེ་ནེ་ང་ཏང་མི་དང་ད་ཏེ་ནང་ནའང་ཏེ་ནེ་ཏེ་ལ་མཐོ་བ་མི་སང་མཐོ་བ་ཏེ་ནེ་ང་ཏང་ཉན་ཐོས་དང་རང་རྒྱལ་ཞུ་ཁན་ནི་ད་ང་ཏང་མི་ན་ས་ཏེ་ཀ་ནེ་གྱེན་ལ་ཕེབས་སིན་ཕེབས་སིན་ཕེབས་སིན་ཅིག་དང་ཏེ་ནེ་ང་ཏང་དག་ས་ཉན་ཐོས་ཞུ་ཡ་ནོག་པ། ད་ཉན་ཐོས་ཞུ་ཅེས་སི་དོན་དག་པོ་ང་ཏང་སང་སྐྲི་ཏ་ན་ཏེ་ནེ་ཉན་ཐོས་ལ་ང་ཏང་ཤར་ཝག་ཞུ་ཅེན་པ་ཤར་ཝག། ཨིང་ལིཤ་ནེ་ཧི་ཡ་རར་ཞུ་ཡ་ནོག་ཧི་ཡ་རར་ཧ་ལ་ལེ། ད་ཏེ་བོ་ཡང་ཉན་ཐོས་ཞུ་ཡ་ཅིག་ནང་ཁོང་རང་ཡང་མ་ཏེ་ནེ་ཕི་ལོ་སོ་ཕི་མང་པོ་ཡོད་ཀྱག་ཧ་ལ་ལེ། ད་ཏེ་བོ་ཨིན་ན་ང་ཏང་མི་ཞུ་ཅེས་ཟེར་ན་ང་ཏང་པ་འཁྲུག་སྐྱོད་ཅེས་ཟེར་ནོག་ཧ་ལ། ཏེ་ནེ་ཡང་མ་ནེ་ང་ཏང་ཏེ་བོ་ང་ཏང་རིང་མོ་སྐྱོད་དེ་ཅིག་ནང་ཏེ་ཀ་ཡང་འོ་ད་ཉེ་ཞ་ཏེ་བོ་ཐུགས་ལ་དགོངས་དགོས། གོ་མ་གོ་མ་ཊི་ཅིངས་པོ་ད་ཏེ་ནེ་ཉན་ཐོས་ཞུ་ཁན་བོའི་ཏེ་ནེ་གདུལ་བྱ་ཡོད་ཀྱག། གདུལ་བྱ་ཟེར་ན་སྟུ་ཌེན་ཊ་ཧ་ལ་ལེ། ཀ་བོ་ཤར་ཝག་ཞུས་ཏེ། ཁོང་ནེ་ཏེ་ནེ་ཁོང་ཧ་ལ་འོ་ཏེ་ཉན་ཐོས་ཀྱི་རིགས་ཅན་ཟེར་ནོག། རིགས་ཟེར་ན་ཉན་ཐོས་སི་རིགས་ཀུན་ཏེ་ནེ་རྗེས་སུ་བཟུང་ང་མཛད་དེ་ཧ་ལ་ཁོང་ནེ་ཕི་ཡ་ཏེ་ནེ་ཆོས་སྐོར་དང་པོ་བདེན་པ་བཞིའི་ཆོས་སྐོར་བོ་སྐོར་ར་མཛད་ཀྱག་མོལ་ལ་ནོག། ད་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་གཉིས་པ་བོ་ཟེར་རེ་ནོག་ང་ཏང་ཏེ་ནེ་ཆོས་སྐོར་གཉིས་པ་བོ་ཏེ་ནེ་ཐེག་པ་ཆེན་པོའི་རིགས་སུ་གནས་པའི་ཟེར་ནོག། ད་གདུལ་བྱ་ཐེག་པ་ཆེན་པོའི་རིགས་སུ་གནས། ཐེག་པ་ཆེན་པོ་ཟེར་ན་མ་ཧཱ་ཡཱན་ཞུ་ནོག་ཧ་ལ་ལེ། ང་ཏང་མ་ཧཱ་ཡཱན། འོ་ད་དང་པོ་ཀ་རུ་ཏེ་བོ་ཉེ་ཞ་བདེན་པའི་ཧ་གོ་དགོས། དང་པོ་ཏེ་ནེ་ང་ཏང་གདུལ་བྱ་ཉན་ཐོས་ཀྱི་རིགས་ཧ་ལ་ལེ། འོ་ད་ཉན་ཐོས་ཀྱི་རིགས་ཀུན་ཏེ་ནེ་རྗེས་སུ་བཟུང་ཅེས། རྗེས་སུ་བཟུང་མེ་ནེ་ཏེ་ནེ་སངས་རྒྱས་སི་སློབ་མ་སངས་རྒྱས་སི་གསུང་པོ་ཧ་གོ་ཅེས་སི་ཕི་ཡ་ཏེ་ནེ་འཁོར་ལོ་དང་པོ་ཞུས་ཏེ། འཁོར་ལོ་ཟེར་ན་ང་ཏང་སར་མན་ཞུ་ཅེན་པ་པྲི་ཅིང་། པེ་ལ་པྲི་ཅིང་པོ་སངས་རྒྱས་བཅོམ་ལྡན་འདས་སི་སྐུ་ཚེ་ནང་པེ་ལ་ཊི་ཅིངས་པོ་ད་ཕརསྟ་སར་མན་ཀ་བོ་ཏེ་ནེ་ཝཱ་ར་ཎ་སི་ཡ་གསུང་ང་མཛད་ཀྱག། ད་གནས་ཟེར་ན་ང་ཏང་ཏེ་ནེ་རྒྱ་གར་ཙོགས་པོ་ཏེ་ནེ་ས་སྐྱ་ཙོགས་པོ་ཝཱ་ར་ཎ་སི་ཨིན་ཀྱག། ད་གཉིས་པ་བོ་ཏེ་ནེ་ང་ཏང་ཀ་རུ་གསུང་ང་མཛད་ཀྱག་ཟེར་ན། ཏེ་ནེ་གཉིས་པ་བོ་གོ་མ་གོ་མ་ང་ཏང་ཡང་གདུལ་བྱ་དགོས། གདུལ་བྱ་ཟེར་ན་ཡང་སྟུ་ཌེན་ཊ་དགོས། འོ་ད་སྟུ་ཌེན་ཊ་བོ་ད་རེ་ཉན་ཐོས་ཀུན་ནི་སང་ཏེ་ནེ་ཅི་ཡོད་ཀྱག་ཟེར་ན་ད་ཁོང་ནེ་ཏེ་ནེ་ཐུགས་བསམ་སལ་ཅེས་སི་གནས་ཚད་ཏེ་ནེ་མ་ནེ་མཐོན་པོ་ལེབ་ཁན། ཀ་བོ་ང་ཏང་ཧའི་ལེ་ཝལ་ཀ་ལེབ་ཁན། ཀ་བོ་ཏེ་ནེ་ང་ཏང་དག་ས་རང་གཅིག་པོ་མེན་པ་ཏེ་ནེ་པད་དེ་ཡོད་ཁན་ནི་སེམས་ཅན་ཚང་མ་མ་ནེ་འི་འཛམ་བུ་གླིང་ན་ཙམ་ཞིག་སེམས་ཅན་ཡོད། ཏེ་སེམས་ཅན་བོ་ཚང་མ་ཏེ་ནེ་དམིགས་ས་མཛད་དེ་ཏེ་སེམས་ཅན་གུན་ནི་ཕི་ཡ་ཐུགས་ལ་དགོངས་ཁན་ནི་ཏེ་ནེ་གདུལ་བྱ་ཞིག་ཡོད་ཀྱག། ཏེ་བོ་ང་ཏང་ཅི་ཞུ་ནོག་ཟེར་ན། ཏེ་ནེ་འི་ཟུག་ག་ཞུ་ན་ག་ཏོ་དག་ས་ང་ཏང་སང་སྐྲི་ཏ་གུན་ནི་ན་ཅི་ཞུ་རུག། ཏེ་ནེ་མ་ཧཱ་ཡཱན་ཞུ་མི་ར་ཐེག་པ་ཆེན་པོ་ཞུས་ཏེ་ཧ་ལ་ལེ། ད་ཐེག་ཐེག་ཟེར་ཅེས་དོན་དག་པོ་ད་རེ་ཉན་ཐོས་སི་ཐེག་པ་བོ་ཏེ་ནེ་ཁུ་རུ་ཙོགས་པོ་ཉུང་ང་རིག་ཁུར་ཉན་ན་ནོག་ཧ་ལ་ལེ། ཨ་ལ་ཁུ་རུ་ཆུང་ཅིག་མ་ནེ་ང་ཏང་འི་ཟུག་ག་དག་ས་མི་ཅི་ཞུ་ཆོག། ད་ང་ཏང་དཔེ་ཞིག་ཙོགས་ཤིག་དཔེ་མཚོན་ཙོགས་ཤིག་ཨེག་ཛམ་པལ་ཙོགས་ཤིག་ཞུ་ན་འོ་ད་ང་ཏང་ག་རི་ཆུང་ཅིག་ཨིན་ནོག་ཧ་ལ་ལེ། ཏེ་ནེ་དག་ས་མི་ནི་ཊྲག་ཅིག་ཨིན་ནོག། ཏེ་ནེ་ཊྲག་མ་ཆེན་མོ་ཞིག་ཨིན་ནོག། འོ་ད་ག་རི་ཆུང་པའི་ནང་ལོཌ་ཅོ་ན་ཁོ་རང་ག་རི་ཆུང་ནེ་ན་ས་ཅིག་ཙམ་ཞིག་ཤོང་ངེད་ཁོའི་ཀེ་པེ་སི་ཊི་ཡོད་ཏེ་ཟ་ཅིག་ཨིན་མ་ནེ་ཁོ་ཨ་ ཏེ་ནང་ག་རི་ཆུང་ངུན་པེ་ནང་ང་ཏང་ཅ་ལག་རྒྱང་ཉན་ཅེས་མ་ནོག་ཧ་ལ། ཏེ་ནང་ཤོང་ཅེས་མ་ནོག། ཏེ་ནང་ནང་བཞིན་ཏེ་ནེ་དག་ས་ང་ཏང་མི་ནི་ཊྲག་ཙོགས་པོ་ཏེ་སང་ཆེ་རིག་སོང་པ་ཏེ་ཟ་ཅིག་གི་ཏེ་ནང་ང་ཏང་ལོཌ་ཡ་ནི་ཅ་ལག་རྒྱང་ཉན་ཅེས་ནོག། གསུམ་པ་བོའི་ཀ་ཅི་ཡོད་ཀྱག་ཟེར་ན་ད་མ་ནེ་ང་ཏང་ཊྲག་གུན་མ་ཆེན་མོ་སྐྱོད་པ་སང་ཏེ་བོའི་ནང་ང་ཏེ་ནེ་ཤོང་ཅེས་སི་ནས་ཚད་པོ་མ་མང་པོ་ཡོད་པ་སང་ཏེ་ནེ་ཁོ་ཏོ་ཐག་ཅེས་སི་ནས་ཚད་པོ་མང་པོ་ཡོད་པ་སང་ཏེ་ནེ་ཏེ་ནང་མང་པོ་ཞིག་ཅ་ལག་མང་པོ་ཞིག་འདྲ་མི་འདྲ་ཅི་འདྲ་མང་པོ་ཞིག་རྒྱང་ཉན་ནོག། འོ་ཏེ་ནང་བཞིན་ཅིག་སྟོན་པ་ཐུགས་རྗེ་ཅན་ཡང་ཏེ་ནེ་ང་ཏང་ཉན་ཐོས་གུན་ཙ་པིག་ཞིག་ཉན་ཐོས་སི་གདུལ་བྱ་གུན་ཏེ་ནེ་སངས་རྒྱས་སི་གསུང་པོ་ཏེ་ནེ་དང་པོ་བདེན་པ་བཞི་ཁོ་རང་པོ་མ་ནེ་ཏེ་ནེ་ཁོ་ལ་ཐུགས་རྒྱུད་ལ་ཧམ་ཏེའོ་མ་ནེ་མི་ཐག་ཅེས་ཤིག། འོ་ད་འོ་ཏེ་བདེན་པ་བཞིའི་ནས་ཚད་ཙོགས་པོ་ད་ཁོང་ཉན་ཐོས་གུན་ལ་ཏེ་ནེ་ཐག་ཅེས་ཡོད་པ་སང་འོ་ད་ཏེ་ནེ་འོ་ཏེ་བ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་གདུལ་བྱ་ཧ་ལ་ལེ། ཏེ་ནེ་འོ་ཏེ་གདུལ་བྱ་ཉན་ཐོས་གུན་ལ་ཐུགས་ལ་དགོངས་ཏེ་ཏེ་ནེ་བདེན་པ་བཞི་གསུང་ང་མཛད་ཀྱག། འོ་ད་ཏེ་སང་དྲག་ག་ཏེ་ནེ་ང་ཏང་ད་ཅི་ཞུ་ནོག་ཟེར་ན་འོ་ད་ང་ཏང་ཞུ་ན་ཏེ་ནེ་ཐེག་པ་ཆེན་པོ་ད་གཉིས་པའོ་ཨིན་ནོག་ཧ་ལ་ལེ། ཆོས་སྐོར་གཉིས་པའོ། ཏེ་ནེ་ང་ཏང་མ་ཧཱ་ཡཱན། ད་ཏེ་ཟ་ནེ་གདུལ་བྱ་ཚང་མ་ཏེ་ནེ་ཅི་ཡོད་ཀྱག་ཟེར་ན་གདུལ་བྱ་ཐེག་ཆེན་གྱི་རིགས་ཞུ་བ་ནོག་ད་ལེ། ཐེག་ཆེན་ཟེར་ན་ང་ཏང་ཅི་ཞུ་ཟེར་ན་མ་ཧཱ་ཡཱན། ང་ཏང་ད་ད་རེ་པད་རྒྱལ་ལ་ཐག་མཁན་ཧ་ལ་ལེ། བདེན་པའི་མ་ནེ་པད་ཉན་ཐོས་ལ་ང་ཏང་ཐུགས་ལ་དགོངས་ཏེ་ཏེ་ནེ་ད་ཉན་ཐོས་ལ་དག་ས་ང་ཏང་ད་ཧིན་ཡཱན་ཞུ་ནོག་པ། ད་ཧིན་ཡཱན། ད་གཙོ་ཙོགས་པོ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཆོས་སྐོར་དང་པོ་པོ་ཏེ་ནེ་ཧིན་ཡཱན་ནི་ཏེ་ནེ་གདུལ་བྱ་གུན་སྟུ་ཌེནཊ་གུན་ཏེ་ནེ་གཙོ་མཛད་དེ་གསུང་ང་མཛད་ཀྱག་ཧ་ལ་ལེ། ད་ཏེ་ན་ཙོགས་ལ་ཏེ་ནེ་ཏེ་ན་ང་ད་ད་ཡང་ཏེ་བོ་ན་དྲི་བ་མང་པོ་ཡོད་ཀྱག་ཧ་ལ། ཏེ་ནེ་ཐེག་པ་ཆེན་པོ་ཏེ་ནེ་བཞུགས་ཏེ་མེད་ཀྱག་ཟེར་ན་འོ་ད་ཐེག་པ་ཆེན་པོ་ཐུན་མོང་བ་ཞུ་ནོག་ད་ལེ། ཐུན་མོང་བ་ཁོ་ཡོང་དགོས་པ་ལེ། ཅི་ཟེར་ན་ནས་ཚད་མཐོན་པོ་སླེབས་མཁན་གུན་ལ་ཏེ་ནེ་དག་ས་ང་ཏང་ཏེ་བོ་ནོག། དཔེར་ན་ང་ཏང་མི་ནི་ཊྲག་ཙོགས་དཔེར་ན་ང་ཏང་ཏེ་ནེ་ཊྲག་ཆུང་ངུ་ནེ་ལོཌ་པོ་ཁོ་ཁུར་ཐུབ་ཅེས་ནོག་པ། ཁོ་ཅང་ཟེར་དགོས་མེད་པ་ཁུར་ཐུབ་ཅེས་ནོག་པ། ད་ཐུན་མོང་བ་མཉམ་དུ་ཟེར་ནོག་ཧ་ལ། འོ་ད་ཏེ་ན་ནང་ཏེ་ནེ་གཉིས་པ་བོའི་ནང་ང་ཏེ་ནེ་ང་ཏང་གདུལ་བྱ་བཞུགས་ཅེས་སི་དོན་དག་པོ་ཡང་སྟུ་ཌེནཊ་ཨིན་ནོག་ཧ་ལ་ང་ཏང་ལེ། འོ་ད་གདུལ་བྱ་ཏེ་ནེ་སྟུ་ཌེནཊ་གུན་ལ་ཏེ་ནེ་ང་ཏང་ཐེག་པ་ཆེན་པོའི་རིགས་ཅན་གུན་ཧ་ལ་རིགས་ཅན་གུན་ཏེ་ནེ་རྗེས་སུ་བཟུང་ང་མཛད་དེ་ཏེ་ནེ་ཁོང་ངི་ཐུགས་ལ་དགོངས་ང་མཛད་དེ་ཏེ་ནེ་ཁོང་ནི་ཕི་ཡ་ཏེ་ནེ་འཁོར་ལོ་གཉིས་པ་ཞུ་ནོག། ད་གཉིས་པ་ཅི་ནོག་ཟེར་ན་མཚན་ཉིད་མེད་པའི་ཆོས་སྐོར་ཟེར་ནོག། ང་ཏང་ལེ་མཚན་ཉིད་མེད་པའི་ཆོས་སྐོར། ད་མཚན་ཉིད་མེད་པའི་ཆོས་སྐོར་ཞུ་ཅེས་པོ་ང་ཏང་ཏེ་ནོག་ལེ། པྲཛྙཱ་པཱ་ར་མི་ཏཱ་སུ་ཏྲ་ཞུས་ཏེ་ཧ་ལ་ལེ། ད་ཏེ་བོ་ཏེ་ནེ་ད་ཡང་ཀ་རུ་གསུང་ད་དང་པོ་ང་ཏང་ཝཱ་ར་ཎ་སི་གསུང་ང་མཛད་ཚར། ཏེ་ནེ་གཉིས་པ་ཀ་རུ་གསུང་ང་མཛད་ཀྱག་ཟེར་ན་ཏེ་ནེ་ང་ཏང་དག་ས་རཱཇ་གི་རི་ཧ་ལ་ལེ། ཀ་བ་ཏེ་ནེ་རྒྱལ་པོའི་ཁབ་ཞུ་ནོག། རྒྱལ་པོའི་ཁབ་བི་རཱཇ་གི་རི་ཡ་སྔན་མ་ཏེ་ཀ་ཏེ་ནེ་ང་ཏང་བྱ་རྒོད་ཕུང་པོའི་རི་ཞུ་ཅིག་ནང་ཏེ་ནེ་ང་ཏང་ད་པིག་ཅིག་ཡོད་དེ་ནོག། རི་ཞིག་ཡོད་དེ་ནོག། ཀ་བ་ང་ཏང་གྲྀ་དྲ་ཀུཊ་ཞུ་ནོག་པ། དག་ས་ང་ཏང་སཾསྐྲྀཏ་ན་ཅི་རེ་གྲྀ་དྲ་ཀུཊ། ཏེ་ནེ་ཨིང་ལིཤ་ནང་ད་ཏེ་བ་བྱ་རྒོད་ཟེར་ན་ང་ཏང་ད་ཁ་ཅིག་གི་ཨི་གལ་ཞུ་རུག། ཁ་ཅིག་གི་ཝལ་ཅར་ཞུ་རུག། ཝལ་ཅར་པིག་ཞུ་ན་ཝལ་ཅར་མའུན་ཊེན་ཞུ་ན་ད་ཅིག་ཅིག་ཨིན་ནོག་ལ། འོ་ཏེ་ཁེ་ཏོག་ག་ཏེ་ནེ་ཅི་གསུང་ང་མཛད་ཀྱག་ཟེར་ན་ང་ཏང་ཏེ་ནེ་སེ་ཀེནཌ་ཊི་ཅིངས་པོ་ཏེ་ནེ་པྲཛྙཱ་པཱ་ར་མི་ཏཱ་སུ་ཏྲ་ཞུ་ནོག། ཀ་བ་ང་ཏང་མཚན་ཉིད་མེད་པའི་ཆོས་སྐོར་ཞུས་ཏེ་ཊི་ཅིངས་པོ་ཏེ་བོ་གསུང་ང་མཛད་ཀྱག་ཧ་ལ། ད་ཏེ་བོའི་ནང་ང་ཏེ་ནེ་བདེན་པའི་གཉིས་པ་མཚན་ཉིད་མེད་པའི་ཆོས་སྐོར་བོའི་ནང་ང་ཏེ་ནེ་དག་ས་ང་ཏང་གདུལ་བྱ་ཏེ་ནེ་ཅི་ཞུ་ཨིན་ཏེ་ནེ་ཉན་ཐོས་ཀྱི་རིགས་ཀུན་ཏེ་ནེ་བདེན་པ་ད་ཁོང་ལ་ཏེ་གསུང་ཀུན་ཏེ་ནེ་བདེན་པ་ཐག་ཅེས་མ་དཀགས་པོ་སྐྱོད་དོད་ཀྱག་ཧ་ལ། ཏེ་བོ་ནང་དག་ས་ང་ཏང་ཐེག་པ་ཟེར་ཅེས་སི་བིང་ཅེས་སི་རྒྱུ་མཚན་པོ་ཁོ་རང་དག་ས་ང་ཏང་སབ་ཇེཀ་པོ་འོ་ད་འོ་ཏེ་ཏེ་ནེ་ཐེག་པ་ཟེར་ཏེ་ང་ཏང་ཐག་མི་ཐག་ཅེས་སི་ཀ། འོ་ད་ཅི་ཟེར་ན་ཆེན་མོ་ཞིག་ང་ཏང་ཏེ་ནེ་ག་རི་ཆུང་ངུན་ཞིག་ན་ཆེན་མོའི་ལོཌ་ཅིག་ཆུང་ངུན་ཞིག་ན་བཏང་བཏང་ན་ཏེ་ཐག་ཅེས་མ་ནོག་ག། འོ་ཏེ་ནང་བཞིན་ཅིག་སྐྱོད་དོད་ཀྱག། ཨིན་ནའང་ཆུང་ངུན་ནེ་ལོཌ་ཅིག་ཆེན་མོའི་ནང་བཏང་ན་ཁོ་ཏེ་ཐག་ཆོག་ག། འོ་ཏེ་ནང་བཞིན་ཅིག་སྐྱོད་དེ་ནོག། སྐྱོད་པ་སང་འོ་ད་ཏེ་རུ་ཏེ་ནེ་ང་ཏང་དག་ས་རཱཇ་གི་རི་ནོག། ཀ་བ་རྒྱལ་པོའི་ཁབ་ཏེ་ནེ་བྱ་རྒོད་ཕུང་པོའི་རི་མོལ་ཏེ་ད་ཏེ་བོའང་ཏེ་ནེ་ང་ཏང་དག་ས་ཅི་གསུང་ང་མཛད་དོ་ཟེར་ན་ད་སཾསྐྲྀཏ་ཀུན་ནེ་ཏེ་ནེ་ང་ཏང་གྲྀ་དྲ་ཀུཊ་ཞུས་ཏེ་ཀ་བོ་ཏེ་ནེ་ཏེ་དུས་སུ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཌིས་ཊིཀ་ཙོགས་པོ་ད་དག་ས་ནཱ་ལེནྡྲ་ནོག་ཨ་ལེ། ནཱ་ལེནྡྲ་ཌིས་ཊིཀ་ཨིན་ན་ཡོད་དེ་ནོག། དག་ས་ང་ཏང་རྒྱལ་པོའི་ཁབ་བྱ་རྒོད་ཕུང་པོའི་རི། འོ་ད་འོ་ཏེ་རུ་ཏེ་ནེ་ང་ཏང་ཐེག་ཆེན་གྱི་མདོ་ཞུས་ཏེ། ད་ཐེག་ཆེན་གྱི་མདོ་ཟེར་ན་མ་ཧཱ་ཡཱན་སུ་ཏྲ་ཧ་ལ་ལེ། འོ་ད་དེ་ཟ་ནེ་དེ་ནེ་མ་ཧཱ་ཡཱན་སུ་ཏྲ། ད་མ་ཧཱ་ཡཱན་སུ་ཏྲ་བོའི་ནང་ད་ང་ཏང་དེ་གསུང་ང་ཞུ་ཡ་ཙ་ཚ་ལ། བཀའ་དང་པོ་བདེན་པ་བཞི་ཡོད་ནའང་དེ་ནེ་སྡུག་བསྔལ་བདེན་པ། ད་དུང་ང་ཏང་ཚིག་ལ་ཡོང་ཆོག་ཀུན་འབྱུང་བདེན་པ། འགོག་པའི་བདེན་པ། ལམ་གྱི་བདེན་པ་ཞུ་ཅིག་ན། དེ་ནེ་བདེན་བཞི་ཡོང་ཅེས་ཟེར་ནོག། ད་བདེན་བཞི་མ་ཡང་རྒྱས་པ་ཡོད་ཀྱག། དེ་ནེ་གཉིས་པ་བོའི་ནང་ང་དེ་ནེ་ང་ཏང་ཐེག་པ་ཆེན་པོའི་དེ་ནེ་ཐེག་ཆེན་ལ་དེ་ནེ་ང་ཏང་བྱ་རྒོད་ཕུང་པོའི་རི་ཡ་དེ་ནེ་ང་ཏང་པྲཛྙཱ་པཱ་ར་མི་ཏཱ་སུ་ཏྲ་གསུང་ང་མཛད་ཟ་ནེ་དེ་ནེ་ད་དེ་ཡོད་ཙོགས་ལ་མ་སུ་ཏྲ་མང་པོ་ཞིག་གསུང་ང་མཛད་ཀྱག་ཞུ་ཡ་ནོག། ད་ང་ཏང་དེ་ན་ཅིག་ཅིག་གི་ཞུ་ན་དག་ས་ང་ཏང་ལྟོས་ཟེར་ནོག་ལེ། དཔེར་ན་བཅོམ་ལྡན་འདས་མ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྙིང་པོ་ཞུས་ཏེ་ཧ་ལ་ལེ། དེ་ནེ་ང་ཏང་བྷ་ག་བ་ཏི་དེ་ནེ་པྲཛྙཱ་པཱ་ར་མི་ཏཱ་ཧྲྀ་དེ་སུ་ཏྲ་ཞུས་ཏེ་ཀ་བ་དེ་ནེ་ཨིང་ལིཤ་ནང་ང་ཏང་ཧཱརྚ་སུ་ཏྲ་ཞུ་ཡ་མེད་ད་དེ་གསུང་ང་མཛད་ཀྱག། དེ་ན་ཙོགས་ལ་བློ་གྲོས་སུ་ཏྲ་ཞུ་ཡ་ནོག། བློ་གྲོས་སུ་ཏྲ་ཞུ་མཁན་པོ་དེ་ནེ་ང་ཏང་དག་ས་དམ་ཆོས་པདྨ་དཀར་པོའི་མདོ་ཟེར་ཏེ་དག་ས་ང་ཏང་བཞུགས་ཏེ་ཡོད་ཀྱག་ནོག། འོ་ད་དེ་ན་ཙོགས་ལ་དེ་ནེ་ང་ཏང་དག་ས་ཤུ་རང་གམ་སུ་ཏྲ་ཞུ་ཅིག་ནང་ཡོད་དེ་ནོག། ད་དེ་བོ་ཡང་ཀ་རུ་གསུང་ང་མཛད། འོ་ད་འི་ཙོགས་སི་སུ་ཏྲ་ཚང་མ་ཀ་རུ་གསུང་ང་མཛད་ཀྱག་ཟེར་ན་འོ་ད་བྱ་རྒོད་ཕུང་པོའི་རི་ཡ་ཀ་བོ་ང་ཏང་ཐེག་པ་ཆེན་པོའི་རིགས་སུ་གནས་པའི་དེ་ནེ་གདུལ་བྱ་ཐེག་པ་ཆེན་པོའི་རིགས་སུ་གནས་པ་ཚང་མ་ད་དེ་ནང་དེ་ནེ་བདེན་པ་དང་མ་ཡང་ང་ཏང་རེ་རེ་ཐོ་རེ་ཁོ་རང་འི་ཆོས་སྐོར་རེ་སྐོར་བོ་དེ་ནེ་རང་རང་དེ་ན་ཆོས་སྐོར་གཉིས་པ་སྐོར་རེ་དུས་ལ་དེ་ནེ་སུ་སུ་བཞུགས་ཏེ་ཡོད་ཀྱག། སུ་གསུང་ང་མཛད་ཀྱག། གདུལ་བྱ་སུ་ནོག། ད་དེ་ཚང་མ་དེ་ནེ་དེ་ཀ་ཡོང་ཅེས་ནོག། དེ་ནེ་ང་ཏང་གསུམ་པ་བོའི་ནང་ང་དེ་ནེ་དབྱངས་པ་ཅན་ཞུ་ཡ་ནོག་ད་ལེ། བེ་ཤ་ལི་ཧ་ལ་ལེ། ང་ཏང་དེ་རུ་བ་དེ་ནེ་ད་གནས་ངེས་མེད་དང་མོལ་ཏེ་ཡོང་ཅེས། དེ་ནེ་མ་ནེ་ད་བེ་ཤ་ལི་གཅིག་པོ་མེན་ནོག། དེ་ནེ་ཇ་ག་མ་ནེ་གནས་ངེས་མེད་ཟེར་ན་མ་ནེ་ད་དེ་ཀ་དེ་ནེ་ང་ཏང་གསུམ་པའོ་ལེགས་པར་རྣམ་པར་ཕྱེ་བའི་ཆོས་སྐོར་མོལ་ཏེ་ཧ་ལ་ལེ། ད་དེ་བོའི་ནང་གདུལ་བྱ་སུ་ཡོད་ཀྱག་ཟེར་ན། འོ་དག་ས་ང་ཏང་སྟུ་ཌེནཊ་ཙོགས་པོ་སུ་ཡོད་ཀྱག་ཟེར་ན། འོ་ད་དེ་ན་ཐེག་ཆེན་དང་ཐེག་དམན་ནི་གདུལ་བྱ་གཉིས་ཀ་ཡོད་ཀྱག་བཞུགས་ཏེ་ཡོད་ཀྱག་མོལ་འདུག་ག་ད་ལེ། དག་ས་གསུམ་པ་བོའི་ནང་ལེགས་པར་རྣམ་པར་ཕྱེ་བའི་ཆོས་སྐོར་བོའི་ནང་དེ་ནེ་གདུལ་བྱ་ང་ཏང་ཐེག་དམན་གྱི་རིགས་དང་ཐེག་ཆེན་གྱི་རིགས་ཞུས་ཏེ་ད་དེ་ཚང་ཀ། འོ་འི་ཀ་དེ་ནེ་དག་ས་ང་ཏང་ཆོས་སྐོར་དང་པོ། ཆོས་སྐོར་གཉིས་པ། ཆོས་སྐོར་གསུམ་པ་སྐྱོད་ད། ད་ཉེ་ཞ་ཏོ་མཁྱེན་དགོས། ཆོས་སྐོར་དང་པོ་ཟེར་ན་པེ་ལ་ཊི་ཅིངས། འོ་ཅི་ནོག་ཟེར་ན་དེ་ནེ་ང་ཏང་བདེན་པ་བཞི་ཧ་ལ་ལེ། ཀ་བ་ང་ཏང་ Four Noble Truth། དེ་ནེ་འི་ཟུག་ག་ང་ཏང་དེ་ནེ་ཅར་ཨཱརྱ་སཏྱ་ཞུ་ནའང་འགྲིག་འདུག་པ་ཡ། དེ་ནེ་ཀ་ཅིག་གི་དེ་ནེ་ཅར་ཝ་རི་དེ་ནེ་ཨཱརྱ་སཏྱ་ནི་ཡང་ཞུ་རུག། དེ་ནེ་ཅར་ཨཱརྱ་སཏྱ་ཡང་ཞུ་རུག། ད་ཀ་བོའི་ནང་གཉིས་ཀ་གཅིག་གཅིག་ཡིན་ནོག། ཀ་བ་ Four Noble Truth ཞུ་ནོག། གཉིས་པ་དེ་ནེ་ཆོས་སྐོར་གཉིས་པ་བྱ་རྒོད་ཕུང་པོའི་རི། ཀ་བོ་ང་ཏང་ཞུས་དེ་ནེ་གྲྀ་དྲ་ཀུཊ་ལ་ཀ་རུ་དེ་ནེ་ང་ཏང་གདུལ་བྱ་ཐེག་ཆེན་ནི་རིགས་མ་ཧཱ་ཡཱན་ཀུན་ཐུགས་ལ་དགོངས་པ་མཛད་དེ་ཆོས་སྐོར་གཉིས་པ་གསུངས། འོ་ད་དེ་ན་ཙོགས་ལ་དེ་ནེ་བེ་ཤ་ལི་དང་ཡང་དེ་ནེ་གནས་མང་པོ་ཞིག་ག་དེ་ནེ་སངས་རྒྱས་སི་གསུང་གསུམ་པའོ་ཀ་བོ་ལེགས་པར་རྣམ་པར་ཕྱེ་བའི་ཆོས་སྐོར་པོ་གསུང་ང་མཛད་ཀྱག། འོ་ད་འི་ཚང་ཀ་དེ་ནེ་ཅི་ནོག་ཞུ་ན་ད་སངས་རྒྱས་བཅོམ་ལྡན་འདས་ཀྱིས་དེ་ནེ་སངས་རྒྱས་བྱོན་དང་གཉིས་པ་ཀ་དམ་ཆོས་གསུང་མོལ་མཁན་པོ་དེ་ནོག། འོ་ད་དེའི་སྟིང་ནེ་ད་ཡང་ཅིག་ཅིག་ཅི་ཡོད་ཀྱག་ཟེར་ན་ད་དེའོ་ང་ཏང་སྟིང་མ་ཡི་ཀ་ད་ཅི་གསུང་ང་མཛད་ཀྱག་ཟེར་ན། བཀའ་དང་པོ་བདེན་པ་བཞིའི་ཆོས་སྐོར། གཉིས་པ་དེ་ནེ་མཚན་ཉིད་མེད་པའི་ཆོས་སྐོར། གསུམ་པ་ལེགས་པར་རྣམ་པར་ཕྱེ་བའི་ཆོས་སྐོར། ཕརསྚ་པོ་ནོག་ལེ་ Four Noble Truth། གཉིས་པ་བོ་ནོག་དེ་ནེ་ང་ཏང་པྲཛྙཱ་པཱ་ར་མི་ཏཱ་སུ་ཏྲ། དེ་ནེ་གསུམ་པ་བོ་ང་ཏང་ལེགས་པར་རྣམ་པར་ཕྱེ་བའི་ཆོས་སྐོར། འི་གསུམ་ཀ་མེན་པ་དེ་ནེ་ཡང་སྔགས་སི་ཆོས་སྐོར་ཅིག། ཀ་བོ་ང་ཏང་ཏན་ཏྲ་ཡ་བཛྲ་ཡ་ནའི་ཆོས་སྐོར་ཅིག་པྲི་ཅི་ཡང་མཛད་ཀྱག། འོ་ད་དེའོ་ང་ཏང་དེ་ནེ་འི་སང་དེ་ནེ་དུམ་བུ་སྟིང་མ་བོའི་ནང་ཞུ་ཅེས་སི་བརྩོན་འགྲུས་ཅན་ཇུ་ལེ།